मु पीनी आज मु छुईनी आज मु पीनी आज मु छुईनी मिछे हुए लोक हसा तो बाकी अछि कालीर निशा बाकी अछि कालीर निशा आज मु पीनी आज मु छुईनी आज मु पीनी आज मु छुईनी मिछे हुए लोक हसा तो बाकी अछि कालीर निशा बाकी अछि कालीर निशा। अंध कौन देखिपारे कहा आखिर लुह मु ठीक सेमिति मो राजा आखिर लुह को देखी अणदेखा करुछि सते जेमिति जमीती मु ता कष्टटा को देखी पारुनी कि जानी भी पारुनी। ए मनीषटा तो से दिन अंध हो जाइए जो दिन जो दिन ता स्त्री के ता आखि आगे बलात्कार कले आउ से सुसाइड कर मरीगला से दिन से का पुरुष स्वामीटा कोर्ट काठगड़ा ठिया हुई गीता छुई शपथ करी कहला जहा कहिबी सत कहिबी मो स्त्री के बलात्कार करा जाइनी से पुओ को दे सुसाइड करछि जदि गोटे लोक सतर प्रमाण को लुचेई मिछरे कहब ता स्त्री कुओ को दे सुसाइड कर ताको वास्तविक अंध कुआजीवनी तो कौन कुआजीव अंध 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 प्रकृति मु गोटे अंध अंध प्रकृति मु गोटे अंध विज्ञापन रे देखुची मद्यपान स्वास्थ्य प्रति क्षतिकारक तथापि जानी छोड़ी मु विष को आपणे नहीं केवल केवल आखिरी झड़ुवा अमान्य लोक रोकवा जानुची देखुची तथापि मु विष करुची विष परिका पाखरे रही सांगरे चलीची जिए छाई परिका पाखरे रही सांगरे चलीची मु एमिति बंधुटे पाइची हो जिए छाई परिका पाखरे रही सांगरे चलीची मु एमिति बंधुटे पाइची। छोट छुआटे बाट भूली जीवा मो फोन रे बालांस नाही काहे के तो भूली गउ मोटा जे घर बसी मनटा भलो लागने ठीक फोन लगा कौन खोज के काखे नहीं आसबी
ଛୋଟ ଛୁଆ ନୁହେଁ ବୁଝିଲୁ ସେ ଭେଣ୍ଡିଆ ହେଲାଣି ସେ ଆଉ ଛୋଟ ଛୁଆ ନୁହେଁ କନ୍ଧଘର ହେଇଥିଲେ ହେଁସେ ଛୁଆ ଆମେ ଆଲୋ ଏଇ ହୁଣ୍ଡି ପୁଅ ଯେତେ ବଡ ହେଲେ ବି ମା ପାଇଁ ସେ ସବୁବେଳେ ଛୁଆ। ବୁଝିଲୁ ମମି ତୋ ପୁଅ ଭେଣ୍ଡିଆ ହେଇଗଲାଣି କୋଉ ଝିଅ ପଛରେ ଲାଇନ୍ ମାରୁଥିବ ସେ ଫାଲତୁ କଥା ଗୁରା ଜମା କୁହନା। ମୁଁ ଜାଣିଛି ମୋ ପୁଅ କେମିତି। ତୋଠୁ ମୁଁ ଅଧିକ ଜାଣିଛି ତୋ ପୁଅ ହଉଛି ଗୋଟେ ଲୁଙ୍ଗୁଡା। ରୁଦ୍ରର କଣ ହେଇଛି? ସିଏ ଏତେ ଝୁଲୁଛି କାହିଁକି? ତାଙ୍କଠି ମା ମଙ୍ଗଳା ଲାଗିଛନ୍ତି ବୁଝିଲୁ ମମି ଦି ସାଙ୍ଗ ମିଶିକି ନାଲି ପାଣି ପକେଇ ଦେଇଛନ୍ତି। ଆରେ ମତେ ଦୋଷାରୋପ ନ କଲେ ତୋ ମନ କଣ ଶାନ୍ତି ହବ? ଯେମିତି ଭଦ୍ର ଲୋକଟା ଆଉ ଆଲୋ କାହିଁକି ତା ସହିତ ଶତ୍ରୁ ଭଳି ଲାଗିଛୁ? ବୁଝିଲୁ ମମି ସିଏ ହଉଛି ମୋ ଜୀବନର ବଡ ଶତ୍ରୁ। ମମି ଏ ନାକ କାନ୍ଦି କେବେ ଆମ ଘରୁ ଯିବ କହିଲୁ? ତୁ ମଲା ପରେ ମୁଁ ଏ ଘରୁ ଯିବି। ହଁ ମୁଁ ମଲେ ତୋ ପାଟି ବନ୍ଦ ହବ। ଆରେ ମୁଁ ତୋ ପାଇଁ କାଳ ହେଇଛି ନା। ଆଲୋ ଏଇ ସିଏ ତ ମରିବ ଆଉ ଛୁଆ ଜୀବନ ଦେଖା ମାରିବ କି? ଏ ମମି ଆରେ ତା କଥା ଛାଡ ଆଗ ରୁଦ୍ର ଭାଇକି ଧଇଲୁ ରୁମକୁ ନେଇକି ଯିବା। ହଁ ମୁଁ ଜାଣିଛି ଆମ ଟୋକାଟା ତ ତାକୁ ପିଆଇ ଦେଇଥିବ ଆଉ। ଆଲୋ ତୁ କାଇଁ ସେମିତି ହଉଛୁ କହିଲୁ? ଚାଲ ତାକୁ ଧ। ମମି ତକିଆଟା ଦେଲୁ। ଇରେ ଏଇଟା ମୋ ଘର ନା ଧର୍ମଶାଳା ନା ଲଜ? ଯାହାକୁ ନାହିଁ ତାକୁ ପୁରେଇ ଦବ ଖୁଆଇ ଦବ ଶୁଆଇ ଦବ ଆଉ ମୁଁ ଦେଖୁଛି ମତେ ତମେ କମ ଦିନ ଭିତରେ କାଙ୍ଗାଳ କରିଦବ ଆଉ। ବୁଢା ମାଙ୍କଡର ସମ୍ପତ୍ତି ଟିକେ ଖାଇଲା ବେଳେ ସବୁବେଳେ ଚିପିଲା। ନରେଶ ଯେମିତି ମୋ ପୁଅ ରୁଦ୍ର ବି ସେମିତି ମୋ ପୁଅ। ପୋକରା ବୁଢା ମୋ ପୁଅକୁ ଇଆଡୁ ସିଆଡୁ କହିଲେ ଚିହିବୁ ମତେ। ମୋ ପ୍ରାଣ ସଜନୀ ଗଳାର ହାଳ ନିଜେ ସିନା ରୋଜଗାର କଲେ ଜାଣନ୍ତ କେତେ କଷ୍ଟ ହଉଛି। ପର ତଣ୍ଟି ଚିପିକି ରୋଜଗାର କରୁଛ ସେଥିରେ ଅଳ୍ପ ପଇସାର ଅନ୍ତ ବି ଦେଖ। ମରୁ ତ ବଜାର ମାଇକି ନା ଏଇଠି ନା ଭାଷା ଜମା ହାଡ଼ କନା କହୁଛି ଏଇଠି ଦେଖିବୁ ନା ରହ ତୁରା ଗାମୁଛାଟା କଣ ଫିଟୁଛି? କଣ କରିବ? ହେଇଛ ନା ମୁଁ ବି ପୁରାପୁରି ହାଡ଼ କରିଦେବି। ହଇରେ ଗାତ ପଶା ଚୁଲି ପଶା ଯୋଗୁଳି ଖିଆ। ଭଗବାନ ବାପାଙ୍କର କି କଦର୍ଯ୍ୟ ଗାଳି। ଆରେ କଣ ଚାଲିଛି ଏଠି? ବାବା ମୁଁ ବୁଝିପାରିନି ଘର ନା ଚିଡ଼ିଆଖାନା କଣ ଚାଲିଛି ଏଠି କହିଲ? ए मम्मी चल ये बाबा का आपको तुमको चल ଆଉ ହେଲା ମୁଁ ବି ଏ ଘରେ ରହିବାର ନାହିଁ କି ଆଉ ଖାଇବାର ନାହିଁ। ମୁଁ ଚାଲିଲି। ଏଇଟା ହଉଛି ଠିକ ମୌକା। ଆଡଭୋକେଟ ରୁଦ୍ର ତମେ ଯିବ କୁଆଡେ? ତମେ ମତେ ହିଁ ବାହା ହବ।